ອາຫານເຊົ້າຈ້າພີ່ນ້ອງ ຕຳຖົ່ວປີ ປີ້ງຂຽດນາ. ໂອ້ຍ ເບິ່ງແດ່ພໍ່ແມ່ ມາຈ້າ ມາ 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 ກິນເຂົ້າເຊົ້ານຳກັນ ວັນຝົນຕົກຈ້າພີ່ນ້ອງ ມາຈ້າ. ຕົກອີ່ຫຼີ ຕົກແທ້ຕົກວ່າ ຕົກແລ້ວແຫຼະ. ມັດເຂົ້າບໍ່ໄດ້ພໍໃຫ້. ເອີຍ ກົ້ມເງີຍ ກົ້ມເງີຍແລ້ວ ໂອ້ຍ ໂອ້ຍ ຢູ່ ໝູ່ເຂົ້າໄປຮອດໃສແລ້ວເພິ່ນຍັງ ໂອ້ຍ ໂອ້ຍ ຢູ່. ຢ່າຜິດກັນ ພີ່ນ້ອງຟັງຢູ່. ສອງໄຫ້ຕາຍເປັນຫຍັງ? ຫັນໜ້າເຂົ້າຫາກັນແລ້ວຕ້ອງ ຍັງບໍ່ແລ້ວ ຕ້ອງມີການປະຈັນຝີປາກກັນກ່ອນ. ສະບາຍດີປ້າລຸງ. ສະຫວັດດີຄ່ະ. ສະບາຍດີຍາມເຊົ້າຈ້າພີ່ນ້ອງ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຈ້າ. ກິນເຂົ້ານຳກັນເດີຈ້າ ຕຳໝາກຖົ່ວປີນະຈ້າ ປີ້ງຂຽດນາ. ວານນີ້ໄດ້ ນ້ອງບິກ ພາກັນມັດເຂົ້າແລ້ວກະຈັບໄປນຳ ແຕ່ວ່າມີຢູ່ ໄດ້ຫຼາຍພີ່ນ້ອງ ໄດ້ຈົນພໍປີ້ງ ໃຫ້ມັນຄິດເດີຈ້າ ບັກຫຼາຍໆໜຶ່ງນີ້ ໂລບັກຫ້າ ເອົາບວບປີ້ງ. ໂອ້ ຮອດລະດູແລ້ວພີ່ນ້ອງ ຮອດລະດູ ຈະຊິໄປຫາແຕ່ກົບ. ຕຳຖົ່ວປີປີ້ງຂຽດນາແລ້ວຈ້າ ມາເດີ ຕຳ ຕຳລົງໝົດແລ້ວ. ມາ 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 ແຊບໆນຳກັນຈ້າ ເຂົ້າກັນຄັກແທ້ໆເດ້ພີ່ນ້ອງເອີຍ ປີ້ງຂຽດຕຳຖົ່ວປີນີ້ ຮອດລະດູການເລີຍເດ້. ພໍດີວິດພໍດີ ອາຫານບ້ານນາ ເຂົ້າກໍໄດ້ ຊິແລ້ວຮຽບຮ້ອຍ. ມື້ຄືນບໍ່ໄດ້ຖ່າຍໃຫ້ເບິ່ງພີ່ນ້ອງ ປັ່ນເຂົ້າ ສຸລະຫຸກ ມືດຄ່ຳ ມາທຸກ ຢູ່ກາງທົ່ງ ບໍ່ມີຟືນ ບໍ່ມີໄຟ ລຸຍເລີຍ. ອາຈານກໍບໍ່ວິດ ຜ່ານພົ້ນຮຽບຮ້ອຍ ຝົນນະກໍມາຕາມນັດອີ່ຫຼີ. ຕຳຖົ່ວຜັກຂະແຍງແຫ້ງ ປີ້ງຂຽດນາ ໂອ້ຍ ບັນຍາກາດຫອມເຂົ້າກັນເລີຍພີ່ນ້ອງ. ສຸລະຫຸກອີ່ຫຼີມື້ຄືນ. ບາດນີ້ທີມງານປັ່ນເຂົ້າ ເຂົາເຈົ້າກໍບໍ່ໄດ້ບອກວ່າຊິມາກິນເຂົ້າແລງນຳ ມາຈູ່ໂຈມເອົາ ປ້າບວກກໍຈັກອີ່ຫຍັງອີ່ຫຍັງ ແຕ່ກໍຜ່ານພົ້ນໄປດ້ວຍດີ. ສະຫຼຸບ ງວດແລກ ໄດ້ 33 ສອບ. 35. 35 ບໍ່ລູກ? ທັງແບ່ງບໍ່? ແບ່ງແລ້ວຮຽບຮ້ອຍແລ້ວບໍ່? ໄດ້ 34 ແລ້ວສອບບໍ່ເຕັມເຄິ່ງໜຶ່ງກໍເລີຍແບ່ງໃຫ້. ເຫຼືອໃຫ້ເຂົາແລ້ວບໍ່? ຍັງ. ເອົາເຂົ້າແດ່ເຂົາ. ລອບສຸດທ້າຍເຂົາເຈົ້າຈັ່ງເອົາຄ່າປັ່ນ. ຝົນນະມາແລ້ວໃດ໋ພີ່ນ້ອງ ມາຕັ້ງແຕ່ຕີ 5 ແຕ່ວ່າມາບໍ່ແຮງ ມາເປັນໄລຍະໄລຍະ ປ່ອຍໆ ປ່ອຍ ໆ. ແຮງຄືນນີ້ກໍອ້າຢູ່. ມາຮອດແລ້ວຄົນ ແຕ່ບໍ່ຮູ້ວ່າຊ່ວງບ່າຍໄປເພິ່ນຊິໜັກເພິ່ນຊິແຮງບໍ່ ແຕ່ຊ່ວງເຊົ້າກໍປານນີ້ລະ ເຂົາປ່ອຍໆ. ດຽວກໍແຈ້ງ ດຽວກໍແຈ້ງ. ແຊບເດ້ບິກເອີຍ. ເບິດລະດູກິນເຫັດແລ້ວເດ້ພີ່ນ້ອງ ມາຮອດລະດູກິນກົບກິນຂຽດແລ້ວເດ້ບັດນີ້ ບ້ານນອກບ້ານນາເຮົານະ. ຂຽດກໍຍຳນີ້ມັນມັນເດີ. ເຈົ້າຊິໄປຂຸດກົບມັນມາເນາະ. ສັກມື້ກ່ອນໄປຫາຄືກັນ ວ່າງູນາເຮົາກໍຫຼາຍຢູ່. ວ່າ ຄັນບໍ່ກ່ຽວເຂົ້າແລ້ວຂຸດບໍ່ໄດ້ ເພາະວ່າຄັນໄຮ່ຄັນນາຍັງຮົກພີ່ນ້ອງ. ກົບຂຽດເພິ່ນກໍຢູ່ນຳປ່າຫຍ້ານີ້ເດ້ ບໍ່ທັນເຂົ້າຮູ. ຖ້າວ່າກ່ຽວເຂົ້າແລ້ວ ແລ້ວເພິ່ນປ່ອຍງົວປ່ອຍຫຍັງນະ ເຂົ້າແລ້ວບາດນີ້ ຢ້ານງົວ ງົວຄວາຍພາທົ່ງນາແລ້ວເຂົ້າແລ້ວ ກົບຂຽດນະ. ທາງພຸ້ນເຂົາເຈົ້າແລ້ວເບິດແລ້ວເດ້ ເຂົາເຈົ້າກໍຂຸດໄດ້. ທາງເຮົາກໍມີ ກິນແນ່ ມື້ຄືນນ້ອງບິດນ້ອງບອຍມ້ຽນເຂົ້າ ຕົ້ມເລີຍ ຈັກເສັດຕອນໃດ ປ້າບົວຮອດບໍ່ຮູ້ເມື່ອ ເດິກແຮງເກີນ ກັບ 3 ທຸ່ມເນາະ 4 ທຸ່ມ ທຸ່ມໜຶ່ງກໍປ້າບົວນອນແລ້ວ 2 ທຸ່ມເຄິ່ງ ໝົດແລ້ວ. ຢຸດພັກຜ່ອນມື້ໜຶ່ງພີ່ນ້ອງ ຟັງເບິ່ງຝົນ. ຖ້າພໍປານນີ້ກໍມື້ອື່ນກໍລຸຍຕໍ່ແລ້ວ ປ້າບົວກະລຸຍໃຫ້ເສັດ. ມາ ມາ ລອຍ ກິນເຂົ້າເຊົ້າມາ. ຈ້າ ເອົາໄຂ່ເທົ່ານັ້ນເຈົ້າ. ໄຂ່ເບິດ ແນ່ ໄຂ່ເບິດແຕ່ຄ່ຳວານນີ້ ຍັງບໍ່ທັນໄດ້ໄປຊື້ ຍັງແຕ່ໄຂ່ບັກບິກ. ຄົນໄປຊື້ກໍບໍ່ມີໃຜວ່າງ ແລ້ວແຕ່ນ້ອງບິກຂີ່ລົດບໍ່ເປັນ ໄປຊື້ໃຫ້ບໍ່ໄດ້. ປ້າລ້ຽງມັນເລີຍໄປ ໄກ່ມາເລີຍ. ມັນກໍໄປຫາໄຂ່ນັ້ນດຽວ ຫຼາຍຄືຢູ່. ຄ່ອຍໆ ຍິນສຽງຝົນບໍ່ພີ່ນ້ອງ? ລຳບາກ ປົກປັກ ປົກປັກ ສຽງຝົນປ່ອຍຍົດໃສ່ຫຼັງຄາ. ເຂົາເວົ້າກວ່າໄປຕັດຢູ່ໃສ? ໄປປັ່ນເຂົ້າເດ້ ເອົາລົດປັ່ນເຂົ້າ ໄປຕັ້ງແຕ່ຕີ 5 ພຸ້ນ ປັ່ນບໍ່ແລ້ວເດ້ ເກັບງານບໍ່ແລ້ວ. ນີ້ບໍ່ເກີນເລື່ອຍ ມາເອົາເຄື່ອງ ຈະໄປຕັດນຳກັນລະ. ຝົນຕົກມັນຕັດ. ບໍ່ໄດ້ເຮັດເຈົ້າຂອງ ລຸງພອນກໍໄປລຸຍຊ່ອຍລົດປັ່ນເຂົ້າ. ບໍ່ໄປໃສດອກມື້ນີ້ ນອນພັກຜ່ອນ ນອນ ພັກຜ່ອນ ລຸຍ ລຸຍຕໍ່ ຄັນຝົນພໍສ່ຳນີ້ ລຸຍອີ່ຫຼີມື້ອື່ນ ຕາກໂລດ ແລ້ວກໍຕາກ ພໍວິນຝົນແລ້ວກໍຕາກແຫ້ງ ແລ້ວກໍປູກມັນ. ຖ້າມີສ່ຳນີ້ເດ້ ຖ້າມີແບບນີ້ກໍບໍ່ຕັດ. ສ່ຳນີ້ໄດ້. ອັນນີ້ຕັດກໍປະມານ 3-4 ມື້ແລ້ວ. ຕັດອີ່ຫຼີນະ 2 ມື້ ເພື່ອຝົນ ເພື່ອກູ້ເພື່ອຝົນກໍປະມານ 3-4 ມື້. ມັນກໍຄືງານນັ້ນ ຊິໄດ້ນຳເຂົາງານນັ້ນເດີ ໄອ້ນີ້ ໄຮ່ດຽວ. ບໍ່ ໄຮ່ທີສອງກໍໄຄແດ່ຢູ່. ກໍຕັດມາແລ້ວກໍໜັກຢູ່ໃດ໋. ເຮົາມັນຍາກ ເພິ່ນໄປຕັດເອົາບໍ່ ຫຼືແນວໃດ? ບໍ່ເອົາບໍ່? ກໍໄປຫາລຳເອົາຢູ່ລະວ່າ ໃຫ້ມັນໄດ້ແດດລະລຳເອົາ ແລ້ວກໍຂຸດຂຶ້ນມາປັ່ນລົມເດ້. ບໍ່ໄດ້ໄໝ້ນະ ຕິດກະຈ້ອຍ. ຫຼາຍເຕີບແລ້ວຫັ້ນ ເປັນກະສອບຢູ່ແລ້ວ. ເດ້ ໂອ້ຍ ມັນກໍບໍ່ໄດ້ ປີ້ງຂຽດ ບໍ່ເບິດພີ່ນ້ອງ ບໍ່ເບິດ. ຄົນກິນບໍ່ຫຼາຍ. ເອົາ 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 ເອົາ. ອ່ະ ເອົາທາງໃດເອງ? ບາດຄ່ອຍບາດແຮງມາແລ້ວຝົນນີ້. ຜັກກະແຍງແຫ້ງກັບຕຳຖົ່ວປີ ພີ່ນ້ອງເອີຍ ລອງເບິ່ງເດີ ເຂົ້າກັນຄັກແທ້ ແຊບກວ່າກິນສົດ. ເພາະວ່າລົດເຜັດເພິ່ນຊິຫາຍໄປແລ້ວ ກະແຍງເພິ່ນແຫ້ງແລ້ວ ເຫຼືອແຕ່ກິ່ນຫອມເພິ່ນ. ຝົນຕົກ ເພິ່ນຊິເຮັດຫຍັງບໍ່ໄດ້. ໂອ້ ລາພາຈາກ ບໍ່ມີຫຍັງ. ພີ່ນ້ອງເອີຍ ມາວັນນີ້ກໍຊິອຳລາພາຈາກ ເຂົ້າໄປນອນກ່ອນເດີ. ນອນພັກຜ່ອນ ເພາະວ່າຝົນຕົກ ບໍ່ໄປໃສແລ້ວ. ໄປບໍ່ໄດ້ດອກ ວ່າແຕ່ແລກວ່າຊິໄປ ພາກັນໄປກໍໜໍ່ໄມ້ມາແກງ ໂອ້ຍ ເບິ່ງແລ້ວ ພໍດີຝົນຢຸດໃສ່ຕາ. ຄັນໄດ້ແກງກໍເອົາໜໍ່ໄມ້ທຸງແລ້ວເອົາມາແກງຕອນທ່ຽງ ແລ້ວຈັ່ງ ຈະມາເຮັດເດີ ໄປແກງກະ ຄັນຢາກ ມີຢູ່ຢານົງຢານາງ ແກງສົດຮ້ອນໆ ວັນຝົນຕົກລິນ ກໍຖືວ່າແຊບຢູ່ບໍ່ໄດ້. ໄປແລ້ວຈ້າ ຂອບຄຸນນະຄະ ທີ່ເຂົ້າມາເບິ່ງມາຊົມເດີຄ່ະ ຂອບຄຸນທຸກກຳລັງໃຈນະຈ໊ະ ໄປແລ້ວຈ້າ ສະຫວັດດີຄ່ະ ສະບາຍດີພີ່ນ້ອງ ພົບພໍ້ກັນຄລິບໜ້າຈ້າ.